ອັນນີ້ແມ່ນຂຽນໂຈດກ່ອນ ສິ່ງທີ່ຢາກໃຫ້ໝູ່ຂຽນ. ນີ້ ແລ້ວຢ່າບອກໄດ້ວ່າຂຽນຫຍັງ. ແຕ່ວ່າເຮົາສາມາດຂຽນໄດ້ບໍ່? ແມ່ນ ຂຽນເປັນພາສາລາວເລີຍ. ຂຽນພາສາລາວ ຂຽນພາສາລາວຊະ. ພາສາລາວ ເອົາ ສາມາດບອກບໍ່ໄດ້ບໍ່ ຫຼືວ່າ ບໍ່ ຫ້າມບອກເລີຍ. ເຮົາຕ້ອງກັກໄວ້. ເອີ ເຮົາຕ້ອງກັກໄວ້. ເອີ ຫ້າມບອກ ຫ້າມບອກ. ເອີ ມັນຈະມີເວລາ. ເຮົາຫ້າມບອກຢ່າເດັດຂາດ. ມັນຈະສະເຫຼີຍຕອນທ້າຍເອງ ເຮົາບໍ່ຕ້ອງບອກ. ເວລາຄືໜ້ອຍແທ້ວະ. ມຶງບໍ່ປັບເວລາວະ? ກູປັບບໍ່ເປັນ. ງ່າຍໆໄປກ່ອນ. ໂອ້ຍ ເหี้ຍນີ້ມຶງ ອີ່ຫຍັງວະເນຍ? ເຫັນຂອງໃຜ ເຮົາຫ້າມເວົ້າ. ເອີ ຫ້າມເວົ້າ ຫ້າມເວົ້າ. ຫ້າມເວົ້າ ເຮົາແຕ້ມໄປກ່ອນ ມັນຈະສະເຫຼີຍຕອນທ້າຍເອງ ເຮົາບໍ່ຕ້ອງສະເຫຼີຍ. ອີ່ຫຍັງວະເນຍ? ແຕ່ວ່າຊະ ເປັນຫຍັງມັນຄືງ່າຍແທ້ວະ? ສະແດງອາການໄດ້ ສະແດງອາການໄດ້ ສາມາດຣີແອັກຊັນໄດ້. ຮູ້ລະຂອງໃຜໄອ້ເหี้ຍ. ມັນກໍຫາທີ່ສຸດ ກູຮູ້ລະນີ້ຂອງໃຜ. ເຮີ້ຍ ເບິ່ງຈາກຊື່. ບໍ່ແມ່ນ ພວກມຶງບໍ່ຮູ້ດອກ ພວກມຶງບໍ່ຮູ້ຫຍັງທັງນັ້ນ. ໂອ້ຍ ມີແຕ່ມຶງຄົນດຽວ ມຶງຈະຂຽນເหี้ຍນີ້. ໄມ່ ກູວ່າ ບໍ່ ຂອງມັນນະຄືຂອງກູເວີຍ ໄອ້ເหี้ຍ. ໜ້າຈະ ມັນຄືງ່າຍແທ້ວະອັນເນີ້ຍ ຮະ? ເນີ້ຍ ວ່າແລ້ວມັນຄືຂອງກູເນີ້ຍ. ມັນງ່າຍເກີນໄປ. ມັນ ເອົາ ເອົາ ເหี้ຍ ນີ້ ຄືກູຖືກອັນເหี้ຍມາກກັບມຶງອະ. ບໍ່ເหี้ຍດອກ ເຊື່ອກູ ມັນສ້າງສັນ. ໂອ້ ຕາຍ ຕາຍ ຖ້າກູບໍ່ແຕ້ມຢູ່ຄອມນີ້ ກູວ່າແມ່ນກູແຕ້ມບໍ່ໄດ້ເລີຍ. ມືມັນບັງຈໍ. ໂກງວະ ໂກງ ວ່າໃສ່ຄອມໂກງ. ເອີ ໂກງ. ເອົາ ຂ້ອຍແຕ້ມບໍ່ງາມເລີຍ ແຕ້ມໂທລະສັບໃຫ້ເหี้ຍເລີຍ ແຕ້ມໂທລະສັບເหี้ຍກວ່ານີ້ ໃສ່ຄອມແດ່ຊົນ. ມັນເหี้ຍຂະໜາດນັ້ນເລີຍອະເຕີ ເหี้ຍຂະໜາດນັ້ນກັນຊຽວ. ມຶງໃຫ້ກູແຕ້ມບໍ່ລະ? ມຶງຢາກຮູ້ວ່າເหี้ຍຂະໜາດໃດ ມຶງເຫັນປາ ມຶງເຫັນປາກູໄໝລະ? ໂຄດເหี้ຍເລີຍ. ໂອເຄ ນີ້ ມັນງ່າຍໂພດ ດັ່ງນັ້ນເຮົາຊິເຕີມໃຫ້ມັນມີສ້າງສັນຂຶ້ນ. ໂອເຄ ມັນຈະຊົມອີກຄັບ. ສ້າງສັນ ສ້າງສັນ. ຕ້ອງມີປີກ ຕ້ອງມີປີກ. ເປັນຕາມັນຈະຂຽນແນວຈັງໄລເລີຍນະ. ບໍ່ໄດ້ຈັງໄລຂະໜາດນັ້ນ. ສຸດແລ້ວເວີຍ. ບໍ່ ທຳມະດາເວີຍ ກູທຳມະດາ. ກູທຳມະດາ. ມັນເหี้ຍ. ຊິບໍ່ຮູ້ດອກວ່າກູຂຽນຫຍັງລົງໄປເວີຍ. ໂອເຄ ເບິດເວລາ. ອີ່ຫຍັງວະເນີ້ຍ? ເອີຍ ມັນໝາຍຄວາມວ່າຈັ່ງໃດວະ? ຢ່າແຕ້ມຕາມທີ່ຂຽນເລີຍນະ. ໃຜ ແນວໃດນີ້? ອີ່ຫຍັງວະເນີ້ຍ? ໃຫ້ຕອບຕາມທີ່ເຮົາເຫັນໃນຮູບ. ໂອເຄ ສິ່ງທີ່ກູເຫັນຄື ນີ້ ບໍ່ໃຫ້ຂຽນຕອບຊື່ໆ ເຮົາ ເອີ ເຮົາຂຽນຕອບ. ສົມມຸດເຮົາເຫັນຮູບຂອງໝູ່ແມ່ນບໍ່ ເຮົາກໍຕອບບາດນີ້ນະ. ອໍ ໂອເຄ ຕອບໃສ່ໃຫ້ເນາະ. ນີ້ໄງ ຄືສິ່ງທີ່ກູເຫັນເວີຍ ເຕີ ນີ້ຄືສິ່ງທີ່ກູເຫັນ. ອີ່ຫຍັງວະເນີ້ຍ? What? ກູຊິຍ້ອນໄວພວກມຶງເວີຍ ພວກມຶງຈະຍ້ອນກັບໄປຕອນ ປ.1 ຫຼື ປ.2. ຍ້ອນຈັ່ງໃດກັນຊຽວ. ມຶງຈະຄິດຮອດຕອນ ປ.1 ປ.2 ເລີຍເວີຍ ຖ້າກູແຕ້ມສິ່ງນີ້. ເອົາເລີຍ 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 ກູຢາກເຫັນ ກູຢາກເຫັນ. ນີ້ໄງ ນີ້ໄງ ພວກມຶງຈະຄິດຮອດຕອນ ປ.2 ປີເຕີ. ປ.2 ວະ ກູຮູ້ຈັກມຶງຕອນ ມ.1 ເລີຍ. ບໍ່ເວີຍ ມ.1 ເຮົາເລີ່ມໃຫຍ່ແລ້ວເດ້ ແຕ່ນີ້ມັນຄືພາບແບບ ມ.2. ອໍ ໂອເຄ ໂອເຄ. ເອີຍ ປ.2 ບໍ່ແມ່ນ ມ.2 ນີ້. ເອີ ປ.2 ປ.2. ນີ້ ນີ້ ເອີຍ ເວລາຍັງເຫຼືອຫຼາຍຢູ່ ນີ້ຕື່ມ. ອັນນີ້ເວລາຫຼາຍໆ ໃສ່ລາຍລະອຽດ. ເວລາຍັງ ເວລາມັນຊິເບິດໄວຂຶ້ນນະ. ໃຜໃຫ້ກູແຕ້ມວິດຕີ້ວະ? ບໍ່ຮູ້ເລີຍ. ເຮີ້ຍ ຢ່າເວົ້າແມ້. ແຕ້ມວິດຕີ້ແລ້ວນະ. ເຮີ້ຍ ມີໄວ້ກັບກູແລ້ວກູວ່າ. ຢ່າເວົ້າ ຢ່າເວົ້າ ເປັນຫຍັງມັນຊູມບໍ່ໄດ້ວະ? ນັ້ນແຫຼະ ກູຢາກຊູມໄດ້ຂະໜາດ ກູຢາກຊູມວ່ະ. ບໍ່ມີຟັງຊັນຊູມຈັກ. ໂອ້ ອະໄລວະ? ຕ້າມີຟັງຊັນຊູມບໍ່? ບໍ່ມີ. ບໍ່ມີ. ໂອ້ຍ ໃຜຊິໄປມີ? ເຮີ້ຍ ດຽວໆ ມັນແຕ້ມຢູ່ມືມັນເຫ່ຍເລີຍວະ. ມັນໃຊ້ບິກບໍ່ໄດ້ເອີ. ມີອັນເມົາປາກກາໄດ້. ໄປ ເຮົາໄປຊື້ໄປ. ເສຍປຽບຂະໜາດ ເສຍປຽບຂະໜາດ. ເອົ້າ ເບິດແລ້ວ. ຕ້ອງຢ້ານ ຈັ່ງໃດ ພ້ອມບໍ່? ພ້ອມເບິ່ງຜົນງານແລ້ວບໍ່? ພ້ອມເບິ່ງຜົນງານ. ພ້ອມແລ້ວຕິ? ມາເຖິງເວລາຊິບຫາຍແຕ່ລະຄົນ. ຈັດໄປ. ຫົກເຈັດ. ເບິ່ງໂຈດເດີ ເນີ້ຍ ໃຊ້ແວ່ນຕາດຳ. ມຶງຊິເບິ່ງຈັ່ງໃດວະ? ບ້າ ແຕ່ງໜ້າມຶງໄປນີ້ຄົນລະອຽດເລີຍ. ຄູບາລີສະເກັດບໍ? ໄມ່ ຂາດຢ່າງໜຶ່ງຄືໃສ່ແວ່ນຕາດຳເລີຍ. ເອີຍ ອາດຈະໄດ້ມາຫຍັງວະ? ໂຄດເທ່ເລີຍ. ຮຽກວ່າພະເດຟວ່ະ ພະເດຟ ແລ້ວກໍຖືຖ້ວຍໝີ່ຂີ່ສະເກັດເດີ. ພາຄິກຟລິບ ພາຄິກຟລິບ. ເຈົ້າແຕ້ມບາດພະເລີຍວະ. ເອີຍ ເຈົ້າຟ້ຽວແທ້ວ່າ ແຕ້ມບາດພະເລີຍ. ລືມເລີຍ. ໂອ້ຍ ກູຊິໄປບາດພະນຳແລ້ວກໍແລ້ວ. ເອີ ເອີຍ ແຕ່ມັນໜ້າຄິດເດ້ ຕາ ພາບເນີ້ຍ ແບບວ່າພະ ຍັງ ເຮົາກໍຕ້ອງປັບເຂົ້າກັບຍຸກສະໄໝແມ່ນບໍ່ ເປັນພະ. ເຮົາຄວນຂີ່ສະເກັດບິນທະບາດໄດ້ແລ້ວເວີຍ. ກູວ່າ ດຽວ ມຶງສັງລວມແດ່. ເອີ ຄົນດຽວ ບໍລິການເກັບຕັງເລີຍໄໝ? ການນີ້ບິນທະບາດອອນລາຍ. ດຽວ ຂໍອະທິບາຍໜ່ອຍ. ອັນຢູ່ເທິງຫົວນະບໍ່ແມ່ນໝວກເດີ ເປັນກະທະ. ເອົາກະທະ ວັດ ເອົາ ບໍ່ແມ່ນໝວກຫວາ? ພະຈະເທ່ຂີ້ເຫ່ຍເລີຍ. ພະເທ່ຂີ້ເຫ່ຍ ເປັນກະທະເບິດເລີຍ. ແມ່ນ ໂອ້ ຕັກນ້ຳ ໂອ້ ຕັກນ້ຳ What the ໂອ້ ຕັກນ້ຳ ຕັກນ້ຳເລີຍ. ໄມ່ ມັນ ໂອ້ຍ ບໍ່ ໂອເຄ ຕອນພິກແຕ້ມ ມັນຄິດຫຍັງບໍ່ອອກເວີຍ ເພາະວ່າກູໄປໂຟກັສກັບແວ່ນຕາດຳ ກູຈະເຫັນພາບແຕ່ແວ່ນຕາດຳຢ່າງດຽວ. ກູບໍ່ທັນໂຟກັສແວ່ນຕາດຳ ກູຄິດວ່າທຳມາປະໂຫຍດ. ສະບົງມຶງເປັນຫຍັງອີກ? ເອີ ໄປ ຕໍ່ໄປ. ຍັງ ມັນຈະມີ ຕໍ່ໄປ. ອັນນີ້ຂອງປີເຕີ ຫົວຂໍ້ຄືພູເຂົາ. What the fuck? ພູເຂົາ. ໂອ້ໂຫ ມຶງຫຼິ້ນ ນີ້ແຫຼະ ຫົວຂໍ້ນີ້ແຫຼະທີ່ມຶງຈະຍ້ອນໄວເວີຍ. ທຳມະຊາດ. ແລ້ວບັກຕ້າຂຽນທຳມະຊາດ ແລະ ສິ່ງທີ່ກູແຕ້ມ. ອໍ ຂອງຂ້ອຍສົມຄວນເປັນທຳມະຊາດນະ. ເຈົ້າລືມສະຫຼະອາ ທຳມະຊາດ. ດຽວ ທຳມະຊາດ. ອັນນີ້ກູເປັນຄົນອະທິບາຍເວີຍ ສະຫຼະອາກູກົດບໍ່ໄດ້ ໄອ້ເຫຍໂຕເຄມັນອັນນັ້ນ ສະຫຼະອາກົດບໍ່ໄດ້ ມັນກົດຍາກ. ອໍ ແລ້ວ ໄອ້ສັດ ເອີ ເພາະວ່າເຈົ້າບອກວ່າເຈົ້າບໍ່ຮູ້. ເຮີ້ຍ ລະເບີດ ລະເບີດ. ອໍ ໂອເຄ ຕອນນີ້ເຂົ້າໃຈລະ. ໂອເຄ ນີ້ຄືລະເບີດ. ເອີຍ ລະບົບໂຟກັສພີ່ໂຕເລີຍອະ. ບໍ່ສົມພີ່ໂຕເລີຍອະ. ມຶງໄດ້ພີ່ໂຕມາໃຫ້ ກູບໍ່ເຂົ້າໃຈ ມາຫາ ເວລາມັນເຫຼືອເວີຍ. ເຈົ້າບໍ່ສົມພີ່ໂຕເລີຍວ່າ. ໂອເຄ ຕໍ່ໄປ. ຫົວເປັນຕີເລີຍ. ແມ່ນຫຍັງວະ? ໄກ່ແລ່ນເທິງຟ້າ. ໂອ້ ໂອ້ ອັນນີ້ຟ້າມຶງຫວາເຕີ? ອັນນີ້ຄືຟ້າມຶງແມ່ນບໍ່? ເອີ ຟ້າຫຼືນ້ຳ? ໄກ່ຢືນຢູ່ທະເລ. ເຕີ ອັນນັ້ນຄືຟ້າມຶງຫວາ? ອັນເປັນເສັ້ນຟ້າໆນະ ອັນນັ້ນຄືແມ່ນຟ້າແມ່ນບໍ່? ກະແສລົມ ກະແສລົມ ກະແສລົມ. ມັນເປັນຫຍັງມຶງບໍ່ແຕ້ມເມກວະໄອ້ສັດ? ແຕ້ມພະອາທິດຢູ່ເທິງກໍໄດ້ນະ. ກູລືມໃສ່ແປ້ງກ້າວກ່ອນ. ກູແຕ້ມເປັນເປັດເລີຍທຳອິດນະ. ແລ້ວມຶງໃສ່ແຕ່ເສັ້ນຟ້າໆໄປນັ້ນ ກູກໍຄິດວ່າເປັນທະເລຕົວະໄອ້ສັດ. ໄອ້ເຫຍ ກູເຈີຄຳຖາມໄກ່ນີ້ຫຼາຍຮອບເລີຍ ແຕ້ມໄກ່ນັ້ນໄກ່ນີ້. ເບິດລະ ແຕ້ມ ເບິດລະ ເບິດລະ ເບິດລະ. ມີປະມານນີ້. Yo, Percocet, Miley Percocet.